အားလုံးပဲမင်္ဂလာပါခင်ဗျာကျွန်တော်တို့ရဲ့မင်းသင်္ကချန်နယ်ကနေပြန်လဲကြိုဆိုလိုက်ပါတယ်ကျွန်တော်တို့ရဲ့မင်းသင်္ကချန်နယ်ကနေဒီနေ့တင်ဆက်ပေးမယ့်အကြောင်းအရာကတော့ဆရာကြီးစန်းစာနီကိုရဲ့2023ခုနှစ်ခုနှစ်လပိုင်းအတွက်ဗီဒီယိုဟောဆန်းကြီးကိုဟောတင်ဆက်ပေးမှာပဲဖြစ်ပါတယ်ခင်ဗျာဒီဟောဆန်းကြီးကိုနားမစင်မီမှာကျွန်တော်တို့ရဲ့မင်းသင်္ကချန်နယ်ကို Subscribe မနေရသေးဘူးဆိုရင် Subscribe နဲ့ပြီးအားပေးသွားကြပါနောက်တင်မြဟောဆန်းများအမြင်နာစင်နိုင်ရန်အတွက်လည်း Like and Share လေးလုပ်ပေးကြပါအောင်ခင်ဗျာအားလုံးသောချစ်မိတ်ဆွေချစ်ဖန်ပေါင်းစိတ်ချမ်းသာခြင်းကိုယ်ကျန်းမာခြင်းနဲ့ပြည့်စုံကြပါစေလို့လဲကျွန်တော်တို့ရဲ့မင်းသင်္ကချန်နယ်ကနေဆုတောင်းမြတ်တာပို့သလိုက်ပါတယ်ခင်ဗျာကဲခုဆက်လက်ပြီးရောဆရာကြီးစန်းစာနီကိုရဲ့ဟောဆန်းကြီးကိုဆက်လက်ကြည့်ရှုနားဆင်အားပေးသွားကြပါအောင်ခင်ဗျာတနေ့ကနေနေပွဲဆိုအားလုံးမင်္ဂလာပါ2023ခုနှစ်ဇူလိုင်လ1ရက်နေ့ရက်နေ့ခဏရနေတော့တွေ့ပါပြောင်းလဲမှုနဲ့တိုးတက်မှုတွေရှိမယ်ပြည်ပလူမျိုးကွဲချိုးပေးမယ်မိသားစုကြည်ခဲ့ကြမယ်နေငယ်ချူကြမယ်ခီးသွွားလို့အကျိုးရှိတဲ့ပြင်ဥတီကျက်တဲ့လုတ်ကဲမှုတွေရဲ့ကောင်းသောအကျိုးကျေးဇူးကိုရရှိမယ်ငွေကြေးစုဆောင်းရန်ခဲ့မယ်တရက်နေ့မှာပြောင်းလဲမှုနဲ့တိုးတက်မှုတွေအကောင်းမယ်နှစ်ရက်နေ့မှာငွေကြေးကံလုပ်ငန်းကံလုပ်သမျှအောင်မြင်မှုကံဖွင့်တယ်သုံးရက်နေ့မှာမတော်တဆညက်ယူဆဲမေရန်တိုက်ခံပြတတ်တဲ့အနောက်တောင်ရက်ကိုတည်သွားစဉ်အနေရှိတယ်မနေ့9နိုင်တဲ့10နိုင်ခွဲကြကျူးဆက်ရမယ်၄ရက်နေ့ကတော့အရေးပါတဲ့ပြောင်းလဲတဲ့တွတ်တက်မှုတွေရှိလာမယ်ကံမြင့်လာမယ်9ရက်နေ့မှာရန်အလုံးကိုကြော်ပြီးတော့အပြောင်းလဲကြကတွတ်တက်မှုရှိနိုင်တယ်ဒါပေမဲ့အရှိရက်ကရန်ပြက်ကနာလေးတွေဖြစ်တတ်တယ်အခက်ခဲနဲ့ကြုံပြီးမှအဆင်ပြေမယ်6ရက်နေ့ကတော့လလာပါကောင်းခြင်းကံမြင့်ခြင်းအလိုပြည့်စုံခြင်းတွေကိုရရှိစေလိမ့်မယ်ခုနှစ်ရက်နေ့မှာရန်တိုက်ခံနေကြတဲ့အဖြစ်သန်းပြီးမှအလိုပြည့်စုံခြင်းနဲ့တိုးတက်ခြင်းရှိမယ်အလုံးကိစ္စတွေမှာရှေ့တိုးလို့သလောက်အကျိုးရှိမယ်တပတ်တာကာလအတော်တွင်မှာဇာတပတိနေဗုဒ္ဓနေစနေနေမွေးသူတွေကောင်းကျိုးပေးတယ်တနင်္ဂနွေတနင်္လာမွေးသူများကြောင့်စိတ်နှောင့်ရှက်ဖြစ်တတ်တယ်နေ့ခွန်ကိုကနန်းနေအကျိုးပေးတယ်အစိမ်းရောင်ဖြူရောင်မိခိုးရောင်တို့ကိုဝတ်ပြီးတော့အလိုရှိရာကိစ္စဆောင်ရွက်နေပါတယ်နေ့ရက်နေ့ဇူလိုင်လဟာပထမဝါဆိုလပြင်းနေဖြစ်ပါတယ်အဲ့နေ့မှာအိမ်ဖျားမှာဖြစ်စေနေ့ရဖျားဇေဒီပထိုးတွေမှာဖြစ်စေပန်းသွားရောက်လူတန်းချင်းပြုပါတို့ရဆုတောင်းပါဆုတောင်းပြေပါလိမ့်မယ်ကျေးဇူးတင်ပါတယ်အခုတခါနာဇင်ရမှာကတော့တနင်္လာသားသမီးများအတွက်ဟောဆန်းကြီးပဲဖြစ်ပါတယ်ခင်ဗျာတနင်္လာနေ့မွေးသူအားလုံးမင်္ဂလာပါ2023ခုနှစ်ဇူလိုင်လ1ရက်နေ့ရက်နေ့ခုနှစ်ရက်နေ့အတော်တွင်မှာငွေကြေးလုပ်ငန်းစီးပွားဘဝတိုးတက်မယ်မူလအနေထားကနေပုံမြင့်တဲ့ဘဝအနေထားတစ်ခုကိုရောက်ရှိမယ်ချက်ချင်းဆုံးဖြတ်ပြီးရှေ့တိုးလုပ်တဲ့ကိစ္စတွေကအောင်မြင်မယ်။ရှင်မန်းချက်သစ်တွေလက်တွေ့အကောင့်ထဲပေါ်နိုင်တဲ့ဒီကာလအတွင်းစတင်တဲ့ကိစ္စတွေဟာထူးခြားသောအကျိုးဆက်နဲ့တိုးတက်မှုတွေကိုဖြစ်ပေါ်စေမယ်။ပြိုရွယ်သူတွေစမ်းပွဲ့မယ်။အိမ်အောင်ကိစ္စစီစဉ်မယ်ဆိုဒီချိန်စီစဉ်လို့ရတယ်။တရက်နေ့မှာအရာရာအဆင်ပြေပြီးတိုးတက်တဲ့ကံပေါ်မယ်။နှစ်ရက်နေ့ရန်တိုက်ခံနေနဲ့ရှင်ပြီးလောက်ရမယ်၃ရက်နေ့မှာပေါ်ပေါက်လာတဲ့ခွင်ရဲတွေလက်တွေသုံးချနိုင်တယ်အနောက်တောင်ရက်ကိုတည်သွားစရာနည်းဖြစ်တာတော့ခရုဆိုက်ရမယ်၄ရက်နေ့မှာငွေကြေးကိစ္စလုပ်ငန်းကိစ္စပြောဆိုမှုမှန်သမျှအဆင်ပြေမယ်၅ရက်နေ့ကတော့အလုံးစုံကောင်းသောကံနဲ့တိုးတက်ခြင်းရှိတယ်ဒါပေမဲ့အရှိရက်ကိုတည်သွားစရာနည်းဖြစ်တတ်တာတော့ခရုဆိုက်ရမယ်၆ရက်နေ့ကတော့ငွေကြေးလက်လာပါကံထူကောင်းတဲ့ဒနာသိတိနက်ခတ်စမ်းရှင်တဲ့နေဖြစ်တဲ့အတွက်ပိုက်ဆံအကျွေးစေးလေးတွေကိုအမွှေးနှံသာဖြန့်ပြီးလူနဲ့ဆောင်ပေါ်ခုနှစ်ရက်နေ့ကတော့အလုံးစုံကောင်းခြင်းနဲ့တိုးတက်ခြင်းနမိတ်တွေလွှမ်းနေဘဝတက်လန်းပွင့်မယ်ဒီကာလအတွင်းမှာတနင်္လာနေ့ကနေဗုဒ္ဓနဲ့မွေးသူတွေကောင်းကျိုးပေးပြီးတော့တနင်္ဂနွေနေ့သောကြနေ့မွေးသူများကြောင့်စိတ်အနှောင့်အယှက်ဖြစ်တတ်တယ်နေ့ခွန်ရှိကနန်းနေအကျိုးပေးတယ်အပြာရင့်ရောင်နက်ပြာရောင်အနက်ရောင်တို့ကိုသုံးပြီးတော့
Aloshia Kesa, Sanyapa. Paisai and Ned Longo, don't swear Jimpe, Gongjin Kantamadi, Tishazwa Yala Valley, May, Chesu Timari. Aguda, Salabina Yamarado, Inga Domina Dwe, Holland Yapibare, Hamia Inga name with you, Alo, Mingalaba. Natown Nasset, Dongune. July la day any a day. Conny any door to emma. Make on sweet on taku yammy. Soup on to a pet loaded loaded jo baby. Mingla kissadi, bawin pataya lame. Mimi lula jay you a jetty go shade to lone a day. Lodam ya ludi tensha pime. Throw away you me yabu. A daikan jama dote me. A keke alongo, pie shin I me. Me thazune patete. Gongjin the Dinsagago, Jung Tweet, Jatia Lame, Jamaye Majakana Chuja Lane. The Yeniaro, Yaya Gongjin, Dote Chin Campuene. Nayene, a two gone a gambore Piazzi did go doyo bido, a Ludana Puba, Labi Nima, Luya Sudano Pieme. Tho Yeniaro, Jan Dankane, Shimbi, Lawade. Madotasan yagu sayame. And now down yago di was any shed at day. Lay any arrow, a ye barre, some pshachetti, chamapu, gone, make on swig on talku yam. Naya nima, jambati pecane, shimbi loame. A she yago di was any yagu sayame. Chow yanima, a yaya simbije, a lobije, shede. Danade di neka, sunshine and nepete, toad sin lazima, duido dudogo, a loo beleba. Conianiaro, udije, bianbi loda, simbibi, lumiogue, a jobe muye, gongjugo, yashi, lame. Danila ne thaljani, ingani, mwiduri, gongju bide, sinini, jada bedini, mwiduri, doka, bidete, banyang, a niyang, jetui yangdogo. A chupi de yawni pie, don't swear nai mani. A niyan pejo zago, a muinanda pepian bi, lunet sanga, a lo shia gisa, sang yue, a mi muko, ya yu nai mani. Jesu de mani. A good ha, sala nazi amagado, bodhudan mina dwe, hoda ni bepi bade, kamea. Bodhune mwedu, alo, mingalaba. Natang naset dongo ne. July la, day any any. Conny any daughter, ma. A young lady, daughter, Murray, she may ye manchet the army, me. A keke along with your line, I may yab and grinning, then with the yame. Jenny Dumian is a gamia, the petit pegaja, daughter, Mugo, Jome. Udi jeb young be low like the Kesaria. Tujari and Nagane, daughter, Mugantamadigo. People say, Labe. Day any arrow, ya gangyan, daughter, Chenigo, Pania, you nine. Nayani and Wijik and Lala Baga, Gongyan Dote Chingo Chum. Do Yanima, Shimbia Mumma, me, Omia, me, Boa Dote, me. And now down Yago di Dazian near Shidate. Nayanima, Piatana, Honey, Pishayani, may be a Simbi Dome. Mayania, make on Srigan, Togu Yame. A Bionon Jim Shibane, a Sayago di Dazian near Shidate. Chow Yaniaro, Trujaja, Gongyan Gane, Dote Chingane Shide. Tanadi di neka sunshine ne piete. Tinedi ye, Ludan be ye, gone gantama, quinlani gota yaw dete. Conyani marong, weji lungan sibaboa, lozon dote chene, almian genego, yasi, jubine, neta, joamaba. Tanigan rene, thaljane, sanine, withuri, gangju bide, tanilane, jadabadine, withu miaja, say now she, shime, ne conguganane, a jubi bade. A few young Migo Yano go Tombino, a Lucia Kisamia, she do look at Jimpe. Two jars of Gondo ne dane, dote de cani yane bade. Nayeni, labi nema, Gudo Gamu Puba. Any nema, in Piazema, Banton win Pialubi, Luya Sudama, Sudan Pibale, Jesu Tema. A good car, Santa Nazi Amarado, Charlie Domina, hold any baby bade, mea. Jalabrini, Medu, Along, Mingalaba Natown, I said, Dongune
Jolaila Tiania, the Coniani, a daughter, ha. A taikani jarega, Piazayame. Ula Simantara, Alon Piani de Jarega, Yayago, Zipiani, Ti Saupido, Simanche de Ti, Yuaje de Tigo, Pani Pido, Piazayame, Kala Pite, Gripia de Durine, Twitate, We go Miabima, Yaya Simpime, A Kagane, John Bima, A Lucia Pison Jenny, John Dapare. Jimanche de Digo, let we count her Pobu, Kanchama Puene Kala Pipare. Deyaniaro, Simitiu, Mana let we quare. Neyani Maro, Tujare Kangangi, Jobejini, Shilam. Erini, Labini, Piazzi di Matuabido, Ludana Buje, Aim Piama, Banka Chimpuba. Doyani Ma, Jabanguini, Lewe Piame, Jenny Duyan, Sagamia, Date. And now down Yago ดีตัวเสียเนี่ยชื่อได้เลยเนี่ยรอลับปืนจริงกันปืนจริงอลุพี่ส่งจริงกันพี่ว่ายายมาเนี่ยนี่มาชิมใจมึงเอาเมียเมย์เพราะว่าดูแต่เมย์แค่จะเดินลำบ่เมย์เชี่ยโก้ดีตัวเสียเนี่ยชื่อได้เช้าเย็นนี่มายันได้กันเนี่ยชิมบีโลอาเมย์แต่นาทีเนี่ยก็สั่นเชี่ยเนี่ยไอ้นี่มาเป็นสั่นจุ้ยสิลีดีกูอเมย์นั่นตาพี่ ใส่เสื้อทาเลยป่ะทุกอย่างเด็กคนนี้พอแล้วไหมคนนี้เนี่ยรอใส่ชั้นยี่เจ้าเสื้อยี่เจ้ากางเกงยี่เดียร์สีเลยวิจิตรน่าบ้ากันทุกอย่างจะกางตัวเนื้อท้ากูอยากสีมาพี่เด็กจ้าตาบรีนี่ตัวเจ้านี่สีนี่ไม่ดูเลยกางจูบีเลยเอ็งอันนี้บูทูนี่ไม่ดูมีอาเจ้าใส่น้องเสื้อพี่เด็กโก้คงอาเกนนี่จูบีไปเลยอันนี้ยังเป็นยังจะตัวยังดูกู จูบีเลยยาวเนี่ยพี่ต้องสวยหน่อยมาเลยอันนี้ยังบ้านเมืองดูกูพี่อยากดูพี่ตัวยาสุดท้ายมาสุดท้ายพี่บาดได้ไหมเจสุดเต็มมาเลยอากูจะกาสั่นหน้าเสียมากันหรอต้องจ้าตามมีมาด้วยหัวใจยี่เป็นพี่บาดเลยขมยังต้องจ้าเนี่ยไม่ดูอารมณ์ไม่กล้าบ้านั่นท่านนั่นเสียตัวกูเนี่ยจะไล่ล่าเจียเนี่ยเนี่ยคนยันเนี่ยตัวด้วยยาสิ่งพี่ไหม แค่เขาลงกูดีใจมาเปลี่ยนเอาพิเศษหน่อยได้ไหมไม่กังสุยกังท้ากูยามไหมชิมันเชติกูเลดูยกังเทพอามีนายเนี่ยลูกชายเจลูกสาวเจนี่ตัวเก่าเนี่ยจะทำท่าเรือเดียวเลยเสียดูโลจูสิไหมเช่นส่งพี่สาวเอ็ดมีอาทุ่มเบาเสียงพี่ไหมงานนั้นเสียเสียทั้งงานมีแต่ลูกสาวเลี้ยงเก่าเลยไหมแต่ยันเนี่ยยายาเสียงพี่ต้องการเนี่ยตัวเต็มหรือสิไหมในยันเนี่ย เสียงเปียมุมาดมีอามีนดีเพราะว่าดูเต็มตัวยันนี่มาเสียงปฏิบัติการในเจ้าเด็ดเต้ตัวล่ะนี่แทงยูเซียเมอทุกทีเพียงน่าดาวยากูดีตัวเสียงนี่สุดเด็ดเลยยันนี่อ่ะลูกสาวกางเงินกันเนี่ยเสียงเปียจริงกันเนี่ยพ่อพ่อพี่รอลูกพี่สาวเมงานยันนี่มาพิสิพิอดเด็ดเต้ยามยาเด็ดเต้ใจแข็งยาเด็ดเต้เสียตัวเสียงนี่สุดเด็ดเต้ชาวยันนี่มาไม่เจริญลาบังกับเก่าเม แต่หน้าที่ดีเนี่ยคือสั่งเสียเนี่ยพี่เต้ไปซะจุดที่สี่กูอ่ะมุ่ยนั่นตาพี่มีลูเนสซ่าคนนี้นี่มาหรอยายาตุ่นเสียไหมยานั่งเสด็จเนี่ยที่ใจจุ่ยไปมายายาเสียไปไหมจ้าตาบรีนี่บูทูนี่เองกันนี่มุ่ยดูเลยกางจูบไปเลยแต่เนี่ยล่ะนี่ต้องจ้าเนี่ยมุ่ยดูเลยทุกข์ไปเลยเต้ต้องเช่ากูกันนั่งจูบไปเลยพี่อายุเป็นยังนี่ยังดูกูต้องไปลูเสียกิสซ่าสองเย็บอ่ะยายาเสียไปเจ้ กางเกงนี่ตัวเด็ดชนิดสีดำไหมในยันนี่ปัทมาวาสุลาบีนี่ไอ้นี่มาไอ้มาสีเดียพิยาเซมาปังกะปีลอยสันนับพิวกะสันนับพิเอ็มเจสุเตนเองอากูจะกาสันนับเสียมากันหรอสันนี้ตอนมีมาด้วยฮอดันยี่เป็ดพิบาร์เลยขมยังสันนี้เนี่ยไม่ดูอารมณ์มิงลาบะนั่นท่านนั่นเสียตรงกูเนี่ย จะไล่ล่าเตียนี่อันนี้คนนี้อันนี้ตัวด้วยมาคุณเห็นสภาพนี้ก็รู้จักนะแต่แค่นี้จาริกาตัวเต็มก็ชอบไม่ยามเองยานเอาเสด็จเนี่ยจงบีมาลูเซียพี่สาวเมย์ลูยองท้าลูมียาวตัวมียาพี่ตานาโกพี่ตานาพี่แต่เด็กสาวสาวนั้นเล็บยองเล็บด้วยที่ท่าเมย์ยองมาเวมาพี่แต่เด็กเมื่อเจ้าไปอยู่กับสาวเนี่ยบ้านเด็กแค่แค่เนี่ยจงบีเลยทุกทุกจ้าจ้าก้าวเนี่ยกันนี่พอแต่เด็ก อย่าเว้นอะไรอย่าช้าเนี่ยปัจจัยเดียวจูบไปหมดเลยใช่ไหมแต่ยันนี่มาเราอย่าใจแข็งยามเองใส่เป็นแบบนี้ในยันนี่มา
မိကောင်းဆွေကောင်းထောက်ကူရမယ်အဲ့ဒီနေ့မှာပထမဝါဆိုလာပြင်းနေဖြစ်တဲ့အတွက်နေရဖျားစေတီမှာဖြစ်စေအိမ်မှာဖြစ်စေဖျားပန်ကတ်လူချင်းကိုပြုပါတောရနေ့မှာခရီးကိစ္စဆင်ပြေမယ်လူမျိုးပဲကြိုးပေးမယ်မတော်တဆနေရကြိုးဆက်ရမယ်အနောက်တောင်ရောက်ကိုတည်သွားစရာနေရှိတဲ့တဲ့လေးရနေ့မှာငွေကြေးလာလာပါကံကောင်းခြင်းအရာရာဆင်ပြေခြင်းကိုကြုံမယ်ငါးရနေ့မှာမတော်တဆနေရကြိုးဆက်ရမယ်ရံပတိပကဖြစ
ကျောင်းသောကျိုးဆက်နဲ့ဒုတ်တဲ့မကိုကြောင်းမယ်။ကြာသာပတိနေဗုဒ္ဓနေတနင်္လာနေ့မွေးသူတွေကောင်းကျိုးပေးတယ်။တနင်္ဂနွေနေ့အင်္ဂါနေ့မွေးသူများကြောင့်စိတ်နှောင့်ရှက်ဖြစ်မယ်။တင်ငါခွန်ကနန်းနေ့ကျိုးပေးတယ်။အစိမ်းအောင်ပြရောက်မိခွန်ရောက်တော့ကိုတောင်းပြီးအလိုရှိရကိစ္စများဆောင်ရွက်အောင်မြင်မှုဒုတ်တဲ့ပွဲတွေကိုရရှိနိုင်ပါတယ်။အဖြူရောင်လက်ကင်မွားတထဲကိုလူနဲ့ဆောင်ယူခြင်
အာရယနာကဝိညာဏဓာတုယာဓမ္မကနိသရမာနအာဂိတပစီနပစေယောသိဝါယနာဇိဝဝိညာဏဓာတုယာဓမ္မကနိသရမာနအာဂိတပစီနပစေယောအာရပစီယောဒီကဝိကာယောအာရောအိမတကာတာအာရပစီနပစေယောအာရဝိနောအာရသမုဒ္ဒကနမာနအာဝုဒ္ဒပစီနပစေယောဘာယိယကဝိညာဏဓာတုယာဓမ္မကနိသရမာနအာဒီပစီနပစေယော
ဒုက္ခနဲ့သကုဝိညာဉ်နဲ့ဓာတုရာဓာတုကနိစ္စဓမ္မနဲ့အောက်ကြပစီနဲ့ပစံရောသရဏနဲ့သောတာဝိညာဉ်ဓာတုရာဓာတုကနိစ္စဓမ္မနဲ့အောက်ကြပစီနဲ့ပစံရောကနယေနကနဝိညာဉ်ဓာတုရာဓာတုကနိစ္စဓမ္မနဲ့အောက်ကြပစီနဲ့ပစံရောရာဇာနဲ့သောဝိညာဉ်ဓာတုရာဓာတုကနိစ္စဓမ္မနဲ့အောက်ကြပစီနဲ့ပစံရော